ມື້ນີ້ໄປເກັບໝາກຊຳຊາມາເຄິ່ງຖົງ ເອົາ ຊິເອົາມາໃຫ້ງົວ ດຽວໃຫ້ເບິ່ງ ເຄິ່ງຖົງຫົວອາຫານ ແລ້ວຊິເອີ້ນງົວມາກິນ. ມາ ມາເດີ ມາເດີ ກິນຂອງຫວານເດີ ມາ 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 ໃຜມາຮອດກ່ອນໄດ້ກິນກ່ອນ ໄດ້ຊິມກ່ອນໝູ່ ດຽວໄວ້ ຜູ້ໃດມາຮອດກ່ອນ ເລັວ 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 ມາ ມາ ຂອງຫວານມາແລ້ວ ຂອງຫວານມາແລ້ວ ເອົານີ້ ໂອ້ ດຳນີ້ຮອດກ່ອນໝູ່ທຸກເທື່ອ ດຳແດ່ນ ເອົາມາກ່ອນ ຊິມກ່ອນ ເອີ ເອົາ ອັນນີ້ ນີ້ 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 ຂອງຫວານ ຂອງຫວານ ເອົາບຸນໂຮມມາທີສອງ ເປັນໜ່ວຍໜຶ່ງ ແລ້ວຊິຈົກໃຫ້ກິນ ເອົາ ເອົາແລ້ວ ເອົາແລ້ວ ຍາດກັນແລ້ວ. ກິນລົງໄປບາດນີ້. ເປັນຈັ່ງໃດ ຫວານບໍ່ ແຊບບໍ່? ເອົ້າ ຊິໄປໃສຈ່ອຍ ບໍ່ມີດອກຫຍ້ານະ ບໍ່ມີ ມີແຕ່ຂອງຫວານນີ້ລະ ມາກິນ ມາກິນ ເອີ ມານີ້ ມານີ້ ຫຼ້ານ້ອຍ ມານີ້ ເລັວໆ ກິນບໍ່ຂອງຫວານນະ? ກຳລັງກິນກັນຢ່າງອະເດັດອະລ່ອຍ ກິນເບິດບໍ່? ນ້ອຍໆ ມັນຊິກິນບໍ່ເປັນ. ຍາຍຈ່ອຍນີ້ບໍ່ມັກປານໃດຫວາ. ລ້ຽງລູກກໍເລີຍຈ່ອຍ ນີ້ກໍລ້ຽງລູກຄືກັນ ດຳ. ເປັນຈັ່ງໃດ ອະລ່ອຍບໍ່? ດຽວຄັນກິນເບິດມື້ອື່ນຊິເອົາມາໃຫ້ກິນອີກ. ເອົາ ພາກັນກິນຢູ່ນີ້ເດີ.